ສະບາຍດີ ສະຫວັດດີຄ່ະທຸກຄົນ. ມື້ນີ້ຊິພາທຸກຄົນມາເບິ່ງພໍ່ບ້ານເພິ່ນຊິເອົາປາລົງໄປເພາະເນາະທຸກຄົນເນາະ, ວິທີເພາະປາກັດເນາະຄ່ະທຸກຄົນເນາະ. ຕອນນີ້ເພິ່ນທຽບກັນມາແລ້ວລຽບຮ້ອຍ. ອັນນີ້ຊິເປັນຕົວເມຍເນາະ, ຕົວເມຍນີ້ຄືສາຍພູເຮືອ ແຕ່ວ່າເພາະພູເຮືອເນາະທຸກຄົນເນາະ. ໄຂ່ເຕັມທ້ອງເລີຍທຸກຄົນເອີຍ ນີ້ ພ້ອມລັດລຽບຮ້ອຍເລີຍນີ້. ແລ້ວເພິ່ນກໍຊິເອົາຕົວຜູ້ ອັນໃດຕົວຜູ້ ອັນນີ້ໃຊ່ໄໝ? ນີ້ເນາະ ຕົວຜູ້ເນາະ ເພິ່ນຊິເອົາລົງໄປເພາະເນາະ, ເພິ່ນຕຽມຕູ້ໄວ້ແລ້ວເນາະ. ດຽວຊິໃຫ້ເບິ່ງຕົວຜູ້ເນາະທຸກຄົນ ວ່າສວຍສ່ຳໃດຕົວຜູ້ນີ້ເນາະ. ພູເຮືອ ໂອ້ໂຫ ຜຶ່ງເລີຍທຸກຄົນນະ. ສວຍໆໆ ພໍ່ພັນເລີຍເດ້ນີ້. ເບິ່ງລາຍລະອຽດສາກ່ອນ ກ່ອນລົງເພາະ ຄຶກຄັກ ຄຶກຂະໜາດເລີຍເນາະ. ສວຍໆ ທຸກຄົນ ແຕ່ວ່າມັນເບິ່ງນີ້ມັນບໍ່ຢາກແຈ່ມປານໃດເນາະ. ກ້ອງເຮົາມັນບໍ່ຄ່ອຍໂຟກັສປານໃດ ກ້ອງໄມ່ສວຍເລີຍ ແຕ່ປາສວຍນະທຸກຄົນນະ ເນີ້ຍ. ເບິ່ງລາຍລະອຽດ ໂອ້ ເຄື່ອງຄົບ ລາຍກະດົງ ເຄື່ອງງາມອີ່ຫຼີເນາະ. ແຕ່ວ່າ ອັນນີ້ເບິ່ງໃນກ້ອງກະດົງຄືຢາກອອກແດງໆເນາະ ແຕ່ວ່າຕົວຈິງບໍ່ແດງ ມັນມີສີນ້ຳເງິນນຳເດ້ ແມ່ນບໍ່? ສີຟ້າເນາະ. ຟ້າ ອັນນີ້ຊິເປັນຜູ້ເນາະຄ່ະເນາະ, ຕົວເມຍກໍຊິຢູ່ໃນນີ້ແຫຼະ, ຕົວເມຍມັນຊິບໍ່ຄ່ອຍເຫັນປານໃດທຸກຄົນ. ແຕ່ວ່າໄຂ່ນີ້ເນັ້ນໆເລີຍທຸກຄົນ. ພ້ອມລັດແລ້ວ ເຮົາລົງຕູ້ກັນເລີຍເນາະ. ໄປ ໄປເລີຍ. ເອົາຕົວເມຍລົງກ່ອນບໍ່? ຕົວເມຍລົງກ່ອນ ໂຕທີ່ຕຽມໄວ້ເພາະ ຕຽມແລ້ວແມ່ນບໍ່? ກະຊິຫົກໆຈັ່ງຊີ້ແຫຼະ. ເພິ່ນຊິເພາະຢູ່ຂ້າງລ່າງນີ້ເນາະ. ນີ້ເພິ່ນຈັດລຽບຮ້ອຍແລ້ວ ເພິ່ນຂັນໄວ້. ອັນນີ້ອີ່ຫຍັງ? ຂັນໄວ້ ເວລາລູກປາອອກແລ້ວຈັ່ງຊິປ່ອຍອອກໄປ. ອໍ ອັນນີ້ໝ່ອນເພາະແມ່ນບໍ່? ແມ່ນ. ໂອ້ ເອົາແຄ່ນີ້ຊະກ່ອນ. ເອົາຕົວເມຍລົງເລີຍ. ນ້ຳໃນກໍຊິຢູ່ປະມານນີ້ແຫຼະທຸກຄົນ ປະມານ 3 ນິ້ວ ນີ້ເນາະ ນ້ຳ 3 ນິ້ວມື ແຕ່ວ່າຕູ້ມັນໃຫຍ່ໄປໜ້ອຍ ມັນກໍເລີຍດູເໝືອນເຍອະ ຕູ້ມັນໃຫຍ່ເກີນ. ເນີ້ຍ ແຄ່ນີ້ແຫຼະ. ໂອເຄ ເອົາຕົວເມຍລົງເລີຍ. ດຽວເຮົາຈະ ເບົາໆ ແລ້ວກໍເອົາກ້ອງມາໃກ້ໆ ດຽວຕົກນີ້ຕາຍມັບເລີຍນະ. ເອົາລົງເລີຍ. ລົງໃນກະປ໋ອງກ່ອນ. ເອົາລົງເທິງເຕີບບໍ່ ຫຼືວ່າເອົາລົງພ້ອມກັນເລີຍ? ກຽມໃນກະປ໋ອງກ່ອນ. ອໍ ເພາະວ່າກຽມມາແລ້ວ 2 ວັນແລ້ວ. ເອົາໃສ່ໃນກະປ໋ອງໜ້ອຍກ່ອນ. ແມ່ນ ຕອນແລກໆ ຈັ່ງຊິເປີດອອກ. ໂອເຄ ນີ້ເນາະ ເພາະປາກັດປາພູເຮືອສະໄຕພໍ່ບ້ານ. ເພິ່ນເອົາຕົວເມຍມາລົງກ່ອນແຫຼະນີ້ ຕົວເມຍເພິ່ນຈະເອົາມາໄວ້ໃນກະປ໋ອງໜ້ອຍນີ້ກ່ອນເນາະ. ຕົວຜູ້ເຮົາກໍພ້ອມແລ້ວ. ເອົາຕົວຜູ້ລົງໃຊ່ໄໝ? ໃຊ່. ໂອເຄ ເທນ້ຳກ່ອນ ເທນ້ຳກ່ອນ ລວງເລີຍດີກວ່າ ຄ່ອຍໆທຳ ດຽວຫາງເຂົາຈະຂາດ. ອຸ້ຍໆ ລະວັງກະໂດດ. ເຮົາໄມ່ມີກະຊອນ ເຮົາມີແຄ່ມື. ຈະຄືບໍ່ໃສ່ກະຊອນ? ອ້າວ ນີ້ລົງໄປແລ້ວ ນີ້ລົງໄປແລ້ວ. ດຽວເຂົາກໍຈະມາວຽນກັບຕົວເມຍ. ອໍ ນີ້ທຸກຄົນ ໃນລະຫວ່າງທີ່ເອົາລົງຢູ່ໃນຖັງແລ້ວເນາະ ພໍ່ບ້ານຈະເອົາຕົວເມຍໄວ້ໃນຕົວນ້ອຍນີ້ກ່ອນ ສ່ວນຕົວຜູ້ເພິ່ນກໍຈະໄວ້ຢູ່ຂ້າງນອກເນາະ. ຈັກໜ້ອຍມັນກໍຈະມາວົນວຽນ ວົນວຽນກັນ ແລ້ວກໍຄ່ອຍປ່ອຍອອກໄປເນາະ. ຕອນນີ້ເພາະປາກັດພູເຮືອ ຖ້າເບິ່ງໄປນຳກັນເນາະທຸກຄົນເນາະ ວ່າລູກມັນຊິໄດ້ຢູ່ບໍ່. ເພາະວ່າກ່ອນໜ້ານີ້ເພິ່ນເພາະໄປມະຫາໄຊແລ້ວເນາະ ບັດນີ້ກໍພູເຮືອຕໍ່ເລີຍຄ່ະທຸກຄົນ. ຕົວເມຍໄຂ່ແໜ້ນໆເລີຍ. ນີ້ເນາະ ຕົວຜູ້ມັນຊິມາວຽນຢູ່ແບບນີ້ແຫຼະທຸກຄົນເນາະ. ປະມານຕົກເຢັນພຸ້ນແຫຼະ ພໍ່ບ້ານເພິ່ນຈັ່ງຊິປ່ອຍຕົວເມຍອອກໄປ ໃຫ້ເພິ່ນຈີບກັນກ່ອນ ໃຫ້ເພິ່ນຄຸ້ນເຄີຍກັນກ່ອນເນາະ ແລ້ວຕອນເຢັນຈັ່ງຊິປ່ອຍອອກໄປຈູຈີກັນອີກເທື່ອໜຶ່ງ. ເອົາແບບນີ້ໄດ້ໄໝແມ່? ໂອ້ ມັນມອງໄມ່ເຫັນເລີຍ. ເອີ ແຄ່ນີ້ກໍພໍແລ້ວ ເຫັນແລ້ວແຫຼະ. ຕອນນີ້ເພິ່ນກຳລັງ ເພິ່ນກຳລັງຈີບກັນຢູ່. ຕອນເຢັນຈັ່ງປ່ອຍອອກເນາະ. ເນີ້ຍ ຕົວຜູ້ມາວຽນຢູ່ເນີ້ຍ. ເອີ ນີ້ໄງ ດູຕົວເມຍຊິ ໄຂ່ເຕັມທ້ອງ ເຕັມທ້ອງ. ຂຸນໄຂ່ມາຫຼາຍວັນແລ້ວ ເຫັນກໍ່ຫວອດເອງແລ້ວດ້ວຍ ຕົວເມຍ ປົກກະຕິຕົວເມຍໄມ່ກໍ່ຫວອດນະ ບໍ່ ແຕ່ເຫັນ ເພາະວ່າພ້ອມເລີຍເດ້ ພ້ອມໄຂ່ແລ້ວ ໂອເຄ ນີ້ຕົວຜູ້ມາອີກແລ້ວ ອີກແລ້ວ ໂອ້ຍ. ຕອນນີ້ກໍຜ່ານມາເວລາ 3 ວັນແລ້ວທຸກຄົນ ຊິພາທຸກຄົນມາເບິ່ງເນາະ ຫຼັງຈາກທີ່ລັດແລ້ວເນາະ ພໍ່ບ້ານເພິ່ນກໍໄດ້ເອົາຕົວເມຍອອກໄປແລ້ວເນາະທຸກຄົນເນາະ ເຫຼືອໄວ້ແຕ່ຕົວຜູ້ໄວ້ລ້ຽງລູກເນາະ ເອົາໄວ້ລ້ຽງລູກ. ຕອນນີ້ຊິພາມາເບິ່ງວ່າຟອດໃຫຍ່ສ່ຳໃດເນາະທຸກຄົນ ນີ້ທຸກຄົນນີ້ ເບິ່ງດູທຸກຄົນ ມັນອອກຕົວແລ້ວໃດ໋ ຜ່ານມາ 3 ວັນ ອອກຕົວນ້ອຍໆ ນ້ອຍໆ ນ້ອຍໆ ແລ້ວເນາະທຸກຄົນເນາະ ນີ້ ແຕ່ວ່າເຮົາຊິປະໄວ້ໃຫ້ພໍ່ພັນລ້ຽງເນາະ ພໍ່ພັນເພິ່ນກໍຊິລອຍລອບໆຟອດນີ້ແຫຼະເນາະທຸກຄົນ ຖ້າເບິ່ງຖ້າຊົມໄປນຳກັນເນາະ ວ່າຊິໄດ້ຫຼາຍສ່ຳໃດ ພູເຮືອຄອກໃໝ່ຂອງພໍ່ບ້ານເນາະ ຝາກຕິດຕາມເປັນກຳລັງໃຈ ແລ້ວກໍຮັບຊົມຄລິບແດ່ເດີຄ່ະ. ຄລິບນີ້ເຮົາກໍຊິຂໍລາໄວ້ພຽງເທົ່ານີ້ກ່ອນ ຝາກຕິດຕາມຮັບຊົມຊ່ອງນຸ່ງນິງແຟມິລີແດ່ເດີ. ແລ້ວກະຖ້າລຸ້ນໄປນຳກັນເນາະທຸກຄົນ ວ່າລູກປາພູເຮືອຂອງພໍ່ບ້ານນີ້ຊິໄດ້ຫຼາຍສ່ຳໃດເນາະທຸກຄົນເນາະ.